ଘିନି ଅଛେ ଦେଖ। ନି ଯିବା, ଦେଖେ ଦେଖ। ନାଚ ବେ, ନାଚ। କାହାରି ଚେହେରା ନି ଆସେ, ସବକର ଚେହେରା ବ୍ଲର କରିଦେବି। ମେନ୍‌ଟା କଲସ ବୁଡ଼ା ହେ। ରୋଜି ବି ବୁଝେ। ଚଲ, ଚଲ, ଏଣ୍ଟ୍ରି ମାର, ଏଣ୍ଟ୍ରି ମାର, ଏଣ୍ଟ୍ରି ମାର। ନେଲେ ଚନ୍ଦନ ଗୁହାରମୁ ଇନେ। ଚନ୍ଦନ କାଟବୁ। ଧୁଇ ଦେଇକରି ପାନି କାଢ଼ି ଗୋଟେ। ସେ ଧୁଇଲା ପାନି ପକେଇଦେବେ କେଁ ପହେଲା? ହଁ, ଧୁଇ ଦେବ। ଜଣେ ଜଣେ, ଜଣେ ଜଣେ କଲା କଲା କରିଯାଅ। ହଁ, ପୁରା ଲାଇନ୍ ଲାଗିଥ ହେ, ଖାଲି। ଏତାର କଲର୍ ଛାଡ଼ି ଯିବାର କଥା, ଧୋବ୍ ହେଇଯିବାର କଥା, ଏନ୍ତା ଧୋ। ଆରେ, ଏମାନେ ଅଛନ୍ ଛୁଆମାନେ ଅଛନ୍। ଛଅ ଜଣ କିଏ ଅଛନ୍ ଦେଖ ତ। ଏ ଜଲି, ଆରେ। ତମେ କିଏ କିଏ ଅଛ? ଛଅ ଜଣ। ଛଅ ଜଣଟା ବାହାର, ବାହାର, ପଳେଇ ଆସ। ସବୁ ଗୁଣ୍ଡେଇ ନେଇଯିବା। ଧୀରେ ଧୀରେ ଉତର, ଦେଖି ଦେଖି କରି। ଆରେ, ଏତେ ପୋକ୍ ଟିକେ ନହେଲେ। ଏ କଲ, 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 ଜାନା କର। ଦେଖିକିରି, ଏ, ଲାଇଟ୍ ନିଅ। ଆରେ, 300। ଏ ନା ବୋ। ଏ, ନା ବୋ, ବନ୍ଧା କଲା ସାଙ୍ଗେ ଯିବୁ। ଏ। ତୋତେ କିଏ କହେଲା କହ୍ନା କଲସ୍ ଧରବାର୍ କେ? ମୁଇଁ କହିଥିଲି? ମୁଇଁ କହିଥିଲି କହ୍ନା କଲସ୍ ଘରୁ ଟେଷ୍ଟ କରିକରି ଆନ ବୋଲିଥିଲି। ତମେ ନି ଆନବାର। କ୍ୟା କରବୁ, ସଭେ ଇ ଥରେ କହ୍ନାଟା ପାଏସନ୍ ଥରେ ଥରେ। ଥରେ ଘାଉଟ ନି ଖାଇଲେ ଆଉ ଥରେ ଜାନବ କେଁ ହେଟା? ଏ, ଇ ଡାହିଟା କେନ୍ତା ବୋ ଦିଦି ବେଶୀ ହେଇଯାଉଛି। ଏ, ଓମ୍। ଘିଚ ତ, ନାହେଲେ କଲା କଲା ଗୋଡ଼ ଠୋକେଇ ଦେଲେ ଭାଙ୍ଗି ଯିବା। 3, 3, 4, 7। ସେଟା ଗୋଡ଼ ଖୁଜାଲାନ ରେ, ଠିଆ ହେଇକରି କେଭେ ନି ଠିଆ ହେବା ଦିଅ। ସେ ନି ରହେଲା ସେକ୍ରେଟାରୀ। ଆଇ ମୋର୍ ହାତ ଇଟା କ୍ୱେଶ୍ଚନ ଆଇଡିଆ ଦେ। ଦେଖୁ, ବଲ୍ ନି ଛୁଇଁବୁ, ନାଇଁ ହେଲେ ଖାଇବୁ, ଜିନିଷ ଜଲା ତପୁଛେ ଯେ ବଲ୍। ହଁ, ବଲ୍ ତପୁଛେ ଦେଖୁ, ଛୁଇଁବୁନି, ବଲ୍ କେ ନି ଛୁଇଁବୁ। ପତର ନି ଦେଖା, ପତର ଉପରେ ଦେଖା ଟିକେ, ହଁ। କାଣା? ଆମ୍ ଡାଲ୍ ଟେ ରହିଗଲା ଭିତରେ। ହେଇଟେ। ଏଟା ତୁଳସୀ ମାଳ ଗୋଟେ ଦେବା, ତୁଳସୀ ମାଳ। କାଁ ହେଲା, ବଢ଼ିଗଲା କେଁ? ହଁ, ସୋର୍ କରିବେ। କାଁ ହେଲା, ନିଆ ନି କେଁ ବାପା? କପଡ଼ାଟା ଏନେ ନେବ ଭାଇ, କପଡ଼ା ପାସରି ଦେଇଛନ୍। ଆମ୍ ଡାଲ୍ ସବୁ ମୋର୍ ଛିଡ଼ାଲା ଟେ, ଦେଖ ଗନ କର ଖାଲି। କାଁ ଏଟା ମୁଇଁ ଛିଡ଼େଇ ଦେଇଥିଲି ସବୁ ଭଲ୍ ଭଲ୍ ବାଛି ବାଛି କରି। ଏନେ ଗନବି ମୁଇଁ। 10 10ଟା ଲେଖା। ଦେ ଦେ ତ, ପତର୍ 10ଟା ଦେଲେ କାଣା ଅଛି? ମହାପୁରୁ କେନେ ଦେଖୁଛନ୍ ଯେ? ମହାପୁରୁ ଦେଖନି। ଆରେ, ଆରେ, ତରେ। ନି ପେଲାବ, ନି ପଡ଼ୁ କାହିଁ ଏନ୍ତା ଜୁମି ଦେଇଛେ। ପଡ଼ବୁ ବେଲେ ତୁଇ ପାନି ଭିତରେ ପଡ଼ବୁ, ନି ପଡ଼ବୁ। କାହାରେ ଭାଗେ ଛୋଟ ପଡ଼ଲା, ରହ, ଲାଇଟ୍ ଟିକେ ଦେଖା। ହଁ, ନା, ଲଟି ଚାଲବ, ମୟା ବାକି ଧରି ପକା। ହଁ, ତ ସଲ୍ଟିବୁ, ଏଇ ତରା ଇନେ ଛାଡ଼ି ହୋ। ଛାଡ଼ି, ଛାଡ଼ି ଭିତରକେ। ସଲ୍ଟିବୁ, ସୋ ବେକାର ଏଇଟା। ନି କୋ, ଇନେ, ନି ନା, ପାନ୍ ଲାଗିଛେ ନା, ପଛେ ଅଛି। ଆଇଲେ ନା, ଆଇଲେ ନା, ବାପା ଆଇଲେ ନା। ବାପା ଆଇଲେ ନା। ମାତା ବାପା ଦୁଇ ଅଛନ୍। କ୍ୟା ଲାଗବେ ମାତା? ମାମା ଆଇଲେ। ଏ, ହେଗଲା ହୁଲି କରବେ। ମୁଇଁ ବି ନାହେଲେ ପାନି ପଡେ। ଭିଡିଓ ବନଉଛେ ନା। କେହି ନି ଗାଧେ, ଜଣା ପଡୁଛେ। କେହି ନି ଗାଧେ, କେହି ନି ଗାଧେ। ମୁଇଁ ତ ନି ଗାଧେ। ଆମେ ନି ଗାଧଲେ ବି ଆମର ମନଟା ଗାଧଲା ନାଇଁ। ଆମେ ନି ଗାଧେଇଥିଲେ ବି ଆମେ ଗାଧଲା ଭିତରେ ଅଛେ। ନି, ଦେଖ, ଦେଖ। କେନ୍ ରେ? ଏତେ ଖୁସ୍ କାଏଁ? ହଁ, ଆଉ ଟିକେ। ହଁ, ବୁଝବା ଲୋକ ଭରି ଯାଅ। ମୋବାଇଲ ଜମାନା। ଏ ଘଣ୍ଟ ଶଙ୍ଖ ବଜାବେ। ଏ ଘଣ୍ଟ ଶଙ୍ଖ ବଜା ରେ। ତମେ ଧରିଛ କେନ୍ତି? ଆ ଦେ, ଗୁରୁ ବାପା କହିଲେ ଆଉ ବଜାଅ। ପାଏନ୍ ନି ଗଲବାର୍। ଲାଇଟ୍ ବନ୍ଦ ହେଇଗଲା, ଅନ୍ଧାର ହେଇଯିବା। ମୁଇଁ ନି ଧରେ ଲାଇଟ୍ଟା। କାଁ ଦିଶବା ଲାଇଟ୍? ହଁ, ଦେଖି। ଏ, ରବେ, କାଇଁ ହେନ୍ତା ବୁଲୁଛୁ ବେ, ମୁଇଁ ପଡ଼ିବି। କେତେ ସପୋର୍ଟିଂରେ ଅଛି ଜାଣିଛୁ ତ? ଏ, ତୁଇ ଯା, ସବୁ କରବା, ହେଲା ଟୁଲା ନି କରବା, ହେଲା ଗଛ୍ ଏନ୍ତା ଧରିଥିଲେ ଉଠି ହେଇଯିବା ପୁରା। କେନ୍ ସେ ବଡ଼ ଘାଟେ ତ? ଇବା, ଏତେ ଲୋକ୍ ଥାଇକିରି ମୁଇଁ ହୁଲୁହୁଲି ଦେବି, ମତେ ଲାଜ୍ ଲାଗିଯିବା। ଆ ଦେଖ, ହୁଲୁହୁଲି ଦେବାର ଲୋକ୍ କେତେ ଲୋକ୍ ଅଛନ୍ ଦେଖ। ଏମାନେ ସବୁ ଦେଇଦେଲେ ହୁଲୁହୁଲି କିନି, ସବୁ ଝୁରି ଜାଗେ ପକାବେ। ସଟେଜ୍ ଅଛେ ଜାଗା। ଆର ଥର ଟିକେ ଖସେଇ ଦେମା ଏଟାକେ। ଏଟା ତରା ତରାଟା ପହଞ୍ଚି। ଆବ ସବେ ହେବଲେ। ଉଇ କାକା ଡରି, ପତର ଏମି ଡରି ଗଲି। ପହଲେ ଟିକେ ଦେଖା ତ, ମରମା ଖାଲି। ଲାଇଟ୍ ଟିକେ ମାର। ହଁ, ହଁ, ଏଥିରେ ମାର।